କେନ୍ ଦାଦା ଅଛି? ହରେ ଭାଇ ଖେଇ, ଇ କେତେଟାକେ ବିହା ହେଇଛ, କେତେଟା ମନୁଷ ରଖିଛ ଯେ? ହଇ, ଖାଇ ନାଇଁ, ହେରା କଥା ଆସନ୍। ଲୋକ୍ କେତେଟା ଘରବାଲା କରସନ୍, ଗୁଟେ ତ କରସନ୍। ଆର୍ ମୋର୍ କେ 10ଟା ଦାଦା ଅଛନ୍। ହେ, ଗୋଟେ ତ ବମ୍ଫୁ ବାଲା ଦାଦା ଅଛନ୍ ଗୋ। ସତେ କାଁ? ହଏ, ହଏ। ଯିବାକେ ପଡବା। ଆଗୋ ଡାକ ଶୁଣି ଆସେ ଧାଇଁ, ଇ ବୃଷଭାନୁ କୁମାରୀ। ଆଗୋ ଡାକ ଶୁଣି ଆସେ ଧାଇଁ, ବୃଷଭାନୁ କୁମାରୀ। କଷ୍ଟରେ କାଟୁଛ ଦିନ ହୋ, ବୃଥା ମୋର ନବ ଯୌବନ ହୋ, ବୃଥା ମୋର ନବ ଯୌବନ। ଆଗୋ ଇ ଡାକ ଶୁଣି ବୃଷଭାନୁ କୁମାରୀ ଗୋ, ବାହାର ହୋଇଲେ ସୁବେଶ କରି। ଆଗୋ କଷ୍ଟରେ କିମ୍ପା କାଟୁଛ ଦିନ ଗୋ, ବୃଥା ମୋର ନବ ଯୌବନ। ଏ ତମେ ନାମକେ ପୁରୁଷ ଗୋ, ନାହିଁ ରସ ବିଷ। ନପୁଂସକ କିମ୍ପା ହେଲନି ନିଦାନ। ମାଇଝି କି ମନୁଷ କହ। ନନୀ ନା, ତମର ଦାଦା ଆସଲେ ହେଲେ କାଏଁ କରବେ ରେ ନନୀ? ତମର ଦାଦା ତ ଅଗଲିଲା ପଲ୍ହା। ପାନିର ଭିତରେ ଫେପଲ, କୁସେରାର ଭିତରେ ଅଗି, ମାଟିର ଭିତରେ ରେଙ୍ଗଠା, ଧାନର ଭିତରେ ପୋର, ତାସର ଭିତରେ ଜୋକର, ମାନେର ଭିତରେ ତ ରଙ୍ଗିଆଟା। କିଛି ତିର୍ କାମ ନାଇଁ। ତମର ଦାଦା ତ ରଙ୍ଗିଆଟା ହୋ। ଏ ବୁଆ, ହଁ। ଇ ରଙ୍ଗଟା ହେ। ଓଏ। ଇ ଏଡ଼େ ବଡ଼ ଜନ୍ତୁ କେ। ଏ ଜନ୍ତୁ। ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ, ସେ କଥା ଯଦି କହବେ ବୋଇଲେ ଘରକେ ଢୁକ। ହେନ୍ତା ବୋଇଲେ। ଏ ମା। ବେଲେ କଥା କହବାର ପଡ଼ବା। ଏ ନାମ ହନୁମନ୍ତ ଜନ ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆହା, ଈଶ୍ୱରରେ ତରୁ ହେଲୁ ଗୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଗଗଟେ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ଈଶ୍ୱରଙ୍କ ରେତରୁ ହେଲି ମୁଁ ଜାତ। ଜାତ। ବୋଇଲେ ହନୁମାନ ନିଜେ ଈଶ୍ୱରଙ୍କ ବ୍ରହ୍ମରୁ ଜାତ। ହଁ। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଆର୍ ଚାରି ଯୁଗ ବ୍ରତ ପଡୁଛି। ହଏ ହୋ। ସତ୍ୟ ଯୁଗ ତମେ କାହା ଘରେ ଜନ୍ମ ନେଲ? ଆଚ୍ଛା। ତମର ମା ବାପା କିଏ ଥିଲେ? ହଏ ହୋ। ତମର ନାଁ କାଣା ଥିଲା? ହଁ। ଆଉ ମୋର ନାଁ କାଣା ଥିଲା? ହଁ। ଏ କଥା ଟିକେ ମତେ କହ। ବୋଇଲେ ଏ କଥା ବି କହବାର ପଡ଼ବା? ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ୍ୟ, ତ୍ରେତୟା, ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି ରାଧେ ଗୋ ତପ କରୁଥିଲି ବସି। ଆରେ ତୁମେ ନିଲ ସିନି ମତେ ଶାପ ଦେଲ ରେ, ତୁମେ ନିଲ ସିନି ମତେ ଶାପ ଦେଲ ରେ, ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ନାନୀଲା, ସତ୍ୟ ଯୁଗେ ତମର ଦାଦା ଥିଲେ ମନୁ ଋଷି, ଆର୍ ମୁଇଁ ଥିଲି ନୀଲସିନୀ। ତୁମେ ଥିଲ ନୀଲସିନୀ? ତ ମନୁ ଋଷି କାଣା କଲେ କି, ଗଙ୍ଗା କୂଳରେ ବସିକରି ତପସ୍ୟା କରୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ମୁଇଁ ନୀଳସେନୀ ସେ ଗଙ୍ଗା କୂଳରେ ସ୍ନାନ କରୁଥିଲି। ହୋ, ହୋ। ମୋର୍ ରୂପ ଯୌବନକେ ଦେଖିକରି ମନୁ ଋଷି ସହି ନାଇଁ ପାଇଲେ। ଆଉ ମତେ ଆସିକରି ପିରତି ଦାନ ମାଗିଥିଲେ। ମୁଇଁ କ୍ରୋଧ ହେଇକରି ତମର ଦାଦାକେ ଅଭିଶାପ ଦେଇଥିଲି। ତମେ ମନୁ ନିଜେ ଅଭିଶାପ ପୁଣି ପଚରୁଛ। ସେଥି ନାରୀକୁ ନ ଯିବ ପରତେ, ପିଟିବ ଚୁତାର ଫାଟିବା ପର୍ଯ୍ୟନ୍ତ। ହେ, ହେ, ମୁଇଁ ତୋର ମେଜି ଝାଡ଼ିଆ ଭୁସ୍କା। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସେମ୍ ଲାଗି ଯାଉଛି। ସେମ୍ ଲାଗିଯିବା। ହଁ। ପୁରା ସେମ୍ ହୋ। ସତ୍ୟ ଯୁଗେ ସିନା ମନୁ ଋଷି ଥିଲ। ହଁ। ତ୍ରେତୟା ଯୁଗର କଥା ତ ନାଇଁ କହନା। ବେଲେ ଏଇ କଥା ବି କହବାର ପଡ଼ବା। ହଁ, ହଁ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ଆହା। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ସପନେ କଂସ କହେଲି ରେ। ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ, ଭୁଲି ଗଲୁ ରେ ସଜନୀ, ସତ୍ୟ ତ୍ରେତୟାର କାହାଣୀ। ହନୁମାନ, ସୀତା। ଆଚ୍ଛା, ଆଚ୍ଛା। ଦେଲେ ମା, ଏ ମା, କେଁ କଥା ଭାବଲେ? ଆଚ୍ଛା, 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 ଆଚ୍ଛା। ସୀତା। ଖାଇତି। ଆଚ୍ଛା, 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 ଆଚ୍ଛା। ହନୁମାନ। ଆଚ୍ଛା, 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 ଆଚ୍ଛା। ହଏ ମା। ହଏ। ଆଚ୍ଛା, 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 ଆଚ୍ଛା। ଆଚ୍ଛା, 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 ଆଚ୍ଛା। ହଁ। ଆଚ୍ଛା। ବେଲେ ଏଇ କଥା କହବାର ପଡ଼ବା? ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏକ ଦମେ ଦେଖା ଚାହା, ଦୁଇ ଦମେ କଥା, ତିନ ଦମେ ଲୁହୁକ ଟୁପୁର, ଚାର ଦମେ ତାଜା। ଏ ଗୁରି କେତେ କରୁଇନିକା। ହେ ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ହେ ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ନାଇଁ ରେ ଶଲା ଭକୁଆ, ତୁମର ବୁଢ଼ା ପହଞ୍ଚି ଗଲେ ସୋର୍ ନାଇଁ ପାଇବାର ଭାଇ। ଏ ନାନୀ। ମୁଇଁ କାଁ କରମି ରେ ବୁଆ, ତାର ଟାୱାର ତ ମତେ ଘିଚତେ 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 ଯାଉଛେ। ହଁ, ହଁ। ମାନିଲ, ମୁଇଁ ତମର ଦାଦା କିଛି କଥା ନାଇଁ ଜାନନ୍ ବୋଲୁଥିଲି। ଇଟା ମୋର୍ ଘରବାଲା। ବମ୍ବୁକେ ଦେଖି କରି। ଏ ମା, ବୁଢ଼ା ହଁ। କାଏଁ? ବୁଢ଼ାକେ ଦେଖି, ଓ! ସେମାନେ ତ ନିଜର ମନୁଷ୍ୟକେ ଚିହ୍ନି ନାଇଁ ପାରବାର। ହେଲେ ମୁଇଁ ହେଲେ କେନ୍ତା ଜାନମି ଯେ ମୋର୍ କନ୍ୟା ବୋଲିକରି? ଆରେ ପ୍ରକୃତ ସେମାନେ ଯଦି ମୋର୍ କନ୍ୟା ଏ, ବେଲେ ମୁଇଁ ବି ଗୁଟେ କଥା ପଚରାମି। କାହାକେ, ମତେ? ହେଁ? ମତେ? ହଁ। ମତେ ପଚରାବ ତ? ହଁ। ମୁଇଁ ଭେଲ ନାଇଁ ଜାନିକରି ତମର ଦାଦାକେ କଥାଟେ ପଚରାଇଦେଲି। ତମର ଦାଦା ମତେ ପଚରାବେ? ଲୋକ୍ ନିଜର ମେହେଜିକେ ହେନ୍ତା କରି ନାଇଁ ହିସଲାନ୍, କିରା ହେଇଯାଏସି। ବାବୁ, ମୁଇଁ ତ କିରା ହୋ ବୋଲୁଛେଁ। ଯାଉଛେ ଗୋ, ଡେଲି ଦୁଇ ପର ଖାଇଲେ ମୋର ମରି ଯାଉଛେ। ହଁ। ମୁଇଁ ଏ ନା। ନାଇଁ ରେ ଭାଇ, ଖେଇ ଛାଡ଼ି ଦେବା। ବୁଢ଼ାକେ ରିସ୍ମି ନାଇଁ କର ରେ ବୁଆ। କାଇଁ କଥା ପଚରାବ? ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। କାଣା? ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ପିନ୍ଧିଅଛୁ ଯେଉଁ ଶାଢ଼ୀ ବନା କରି, ଫୁଲ ଅଛେ ଧଡ଼ି ଧଡ଼ି। ହାୟ ହାୟ। ଏ ଦୁଇଟା ପନତ ତୋର କିଏ ଅଟେ ରାମା ମୋର। ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ହାୟ ହାୟ ଗୋ ପତଲି ମୋର, କହ ଶାଳୀ ଜନମ ତୋର। ହାୟ ତୋର ହାତର ମୁନ୍ଦ୍ରିକା ଯେତେ, ମୋ ନାଗରୀ ବେଣୀ ମଥା ମଣି ସତେ। ସତେ କାଁ? ଏ କିଏ ତୋତେ ଆଣି ଦେଲା, କହ କହ ଆହେ ଭୋଲା। ଏ ଭୋଲା। ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ହାୟ ହାୟ ଗୋ ରାଧା ମୋର, କହ ଶାଳୀ ଜନମ ତୋର। ମା, ତମର ବାବୁ। ଦାଦାକେ ମୁଇଁ କିଛି ନାଇଁ ଜାନି, ଗୁଞ୍ଚା ମୂଷା ବୋଲୁଥିଲି। ଗୁଞ୍ଚା ମୂଷା। ନା ରେ ନାନୀ, ପ୍ରକୃତ ଯଦି ମୋର୍ କନ୍ୟା ଯଦି ତୋର ବୋହୂ ଯଦି ଏ, ବେଲେ ଇ କଥା ଯଦି କହେମେ, ବେଲେ ପ୍ରକୃତ ମୋର୍ କନ୍ୟା ବେଲେ ମୁଇଁ ଜାନମି। କେନ୍ କଥା, କେନ୍ କଥା? ଆଁ? ଶାଢ଼ୀ ଜନ୍ମର କଥା। ଲୋକ୍ ଶାଢ଼ୀ ପିନ୍ଧିଥିଲେ ଶାଢ଼ୀ ଜନ୍ମର କଥା। ହଁ, ଇ ଶାଢ଼ୀ ତମେ କେନ୍ନୁ ପାଇଥିଲ? ସେ କଥାବାର୍ତ୍ତା ଯଦି କହବ, ବେଲେ ପ୍ରକୃତ ମୋର୍ କନ୍ୟା ବେଲେ ମୁଇଁ ଜାନମି। ନାଇଁ, ନାଇଁ, ନାଇଁ। ହଁ। ବନା ଦେଇଥିଲା। ସବୁ କ୍ଲିୟର କରି କହବ। ଆଗୋ ରାଧିକା ବୋଇଲେ, ହେ ପ୍ରାଣନାଥ ଗୋ। ଆଗୋ କହିଦେବି ମୋର୍ ଶାଢ଼ୀ ଜନ୍ମ ଚରିତ୍ର। ଆଗୋ ରାଧିକା ବୋଇଲେ, ହେ ପ୍ରାଣନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ଆଗୋ ପାର୍ବତୀ କାଟିଲେ ସୂତା ଗୋ, ଈଶ୍ୱର ବୁନିଲେ ପାଟ ମୁକୁତା। ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ତାଙ୍କର ଶାଢ଼ୀକେ ଶିବ ଏବଂ ପାର୍ବତୀ ମିଶିକରି ବନେଇଥିଲେ। ଆଗୋ ପାର୍ବତୀ କାଟିଲେ ସୂତା ଗୋ, ଈଶ୍ୱର ବୁଣିଲେ ମୋର୍ ପାଟ ମୁକୁତା। ଏ ମା, ପିନ୍ଧି ଅଛି ମୁହିଁ ଅମଲା ନବସନର ଶାଢ଼ୀ। ମୋର୍ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି। ସତେ ବେସରମିଆ ବାରି କଥା ଅଛି ତମର। ଇନେ ଖୁଲବି କଥା। ବାବୁ, ଇନେ ଖୁଲବେ। ହଟା କେନ୍ତା ଜାନତେ ମୋର୍ କନ୍ୟା ବୋଲିକରି? ଇ ଶାଢ଼ୀର କଥା ନାଇଁ କହେବା। ହଁ। ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧିଥିଲେ, ତାଙ୍କର ଶାଢ଼ୀରେ ଗନି ଗନି କରି 7.5 କେଜି ସୂତାରେ ଶାଢ଼ୀ ବନେଇଥିଲେ। ଆଚ୍ଛା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ଇ ମତ୍ସ୍ୟ କଚ୍ଛପର। ଆରେ ମତ୍ସ୍ୟ କଚ୍ଛପ ବୋଲେ କାଣା? ହେଁ? ମତ୍ସ୍ୟ କଚ୍ଛପ ବୋଲେ କାଣା? ଭଗବାନ ଶ୍ରୀକୃଷ୍ଣଙ୍କର ଦଶ ଅବତାର। ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ, ବୁଦ୍ଧ, କଳ୍କୀ। ଏନ୍ତା କରି 10ଟା ଅବତାର ଭିତରୁ ଆଚ୍ଛା। ରାଧାର ଶାଢ଼ୀରେ ଦୁଇଟା ଚିହ୍ନ ଲାଗିଥିଲା। କାଁ କାଁ ଚିହ୍ନ? ଇହାଦେ ଯେନ୍ତା ଏଇଟା ଚୁମକି ଫୁଲ ମାନେ ବର୍ଡର ମାନେ ପଡ଼ିছে କି ନାଇଁ? ହଏ ହୋ। ଦ୍ୱାପର ଯୁଗେ ରାଧାର ଶାଢ଼ୀରେ ମାଛ କେଛ, ମାଛ କେଛ, ମାଛ କେଛ, ମାଛ କେଛ, ମାଛ କେଛ ଏନ୍ତା ଧଡ଼ି ପଡ଼ିଥିଲା। ବାବୁ, ହେଥିର୍ ଲାଗି ବେଟା ମୋର୍ କନିଆ ବିଷ ମାରି ଯାଉଛି। ତମକୁ ସରମ ଲାଗୁଛେ? ମୁଇଁ ଇହାଦେ ଇ ସମିଆର କଥା କହୁଛେ କି? ହଏ ହୋ। ସେ କାଲର କଥା, ଦ୍ୱାପର ଯୁଗ। ଆଚ୍ଛା, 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 ଆଚ୍ଛା। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗି ଅଛି, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ି ଅଛି। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର୍ ପଛେ ବଳରାମ। ଭଗବାନ ଶ୍ରୀକୃଷ୍ଣକେ ରାଧା ବହୁତ ସ୍ନେହ କରୁଥିଲେ। ରାଧା ଏବଂ କୃଷ୍ଣ ହଉଛନ୍ ଜୀବ ଏବଂ ପରମ। ତେଣୁ କରି କରି ଭଗବାନ ଶ୍ରୀକୃଷ୍ଣ ଏବଂ ରାଧା ବିବାହ ନାଇଁ ହେଇପାରେ। ରାଧା ଯେନ୍ଟା କି କୃଷ୍ଣ ସେଇଟା। ସେଥିର୍ ପାଇଁ ରୁକ୍ମଣୀ ହଉଛନ୍ ଯେ ଲକ୍ଷ୍ମୀ, ଲକ୍ଷ୍ମୀକେ ବାହା ହେଇଥିଲେ। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର୍ ପଛେ ବଳରାମ, ଅନୁସୟା ଦେଲେ ଆଣି ପ୍ରାଣନାଥ, ଅନୁସୟା ଦେଲେ ଆଣି। ମୋର୍ ବେଣୀ ମଥା ମଣି ଗୋ ସତେ ଗୋ, ହସ୍ତକୁ କଙ୍କଣ ମୁଦି ଗୋ ଯେତେ। ଏ ମା ମୋର୍ ବେଣୀ ମଥା ମଣି ଗୋ ସତେ ଗୋ, ହସ୍ତକୁ ରତନ ଚୁଡ଼ି ଗୋ ଯେତେ। ମାୟାବତୀ ଦେଲେ ଆଣି ପ୍ରାଣନାଥ, ମାୟାବତୀ ଦେଲେ ଆଣି। ଏ ନିନିର ଦାଦା। ହଁ। ତମେ ଯେନ୍ କଥା ପଚରିଥିଲ ହେଲା ତ? ହେବାରଟା ହେଲା ଯେ। ହଁ। ହେଲେ ବୁଢ଼ାକେ ଦିଅ ନା ହୋ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଭଉଣୀ, ଆରେ ବହୁତ ସମୟରୁ ଆସିଲିଣି, ତୋର ବୋହୂକେ ଡାକି ନ ଦିଅ ମତେ ଅନ୍ନ ଭଉଣୀ ଲୋ ଭଉଣୀ, ଖାଇ ସାରିଲେ କେନ୍ଦୁ ଗେଡ଼ା ଦେବୁ ଆଣି ରେ ଭଉଣୀ। ଆଗୋ ରାଧା ଆନ୍ଧି ଦେଲେ ତନ୍ଦୁଲ ପାଣି। ଏ ମା ପିଢ଼ା ପକେଇ ଦେଲେ ସେ ଶୁଣି। ବସି ଭୁଞ୍ଜିଲେ ଚନ୍ଦ୍ରସେନା ପୁଣି ଭଉଣୀ ରେ ଭଉଣୀ, ଖାଇ ସାରିଲେ କେନ୍ଦୁ ଗେଡ଼ା ଦେବୁ ଆଣି ରେ ଭଉଣୀ। ଏ ନାନୀ, ତମର ଦାଦା ବହୁତ ଦିନ ପରେ ଆଜି ଆସିଛନ୍। ହଏ ଗୋ। କାଁ କାଣା ରାନ୍ଧିଛୁ କହିଦିଅ। ଏ ମା, କେତେ ପ୍ରକାର ବନେଇଛ ଗୋ? ପାପଡ଼, ପାପଡ଼, ଦହିବଡ଼ା, ଦହିବଡ଼ା। ଦହିବଡ଼ା ବି ବନେଇଛ କେଁ? ହଏ। ମତେ ନାଇଁ ରେ ନାନୀ। ମା। ଇଟା କେନ୍ ବନେଇଥିଲା ନାନୀ ରେ? ମୁଇଁ ବନେଇଛେଁ। ତୋର ବୋହୂ କାଁ ହେଲା ଯେ ନାନୀ ରେ? ମୋର୍ ବୋହୂ କୁକୁର ମାରି ଦେଇଛେ। ଯେ କିଛି ନାଇଁ ହେଲା କେଁ? ବନ୍ଧ ପାଖେ ଅଛେ, ଗାଧି କରି ଆସିଲେ ନାଇଁ ଥିତା। ଇ ମା ଆସିଛ ମୁଇଁ ଗଡ଼ୁ ପାଏନ୍, ଇ ପିଣା ଧରି କରି ହୋ। ନାଥ ମୋର୍ କାଁ ଚାଏଁ କରି, ସୁନା ମୋର୍ କାଁ ଚାଏଁ କରି। ପାପଡ଼, ପାପଡ଼, ଦହିବଡ଼ା, ଦହିବଡ଼ା। ଇ ଆଲୁ ବାଗନ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟକୁ ଚୁଟା, ରାନ୍ଧିଛେଁ ଗୋ ଚୁଟକୁ ଚୁଟା। ଆଜି କେନ ଚୁଲିଆ ଚୁଲିଆ ହେଇଯାଇଛେ ଗୋ ବାବା। ଏ ମା, ମନା କର, କ୍ୟାଁ ଯେ ନାଇଁ, ଗ୍ୟାସ ସରିଗଲା। ଯେ କେନ୍ତା ଲାଗୁଛେ ଗୋ? ଏକ ନମ୍ବର ଲାଗୁଛେ, ସରଲି ଯାଉଛେ ନା ହୋ। ନାଇଁ, ସରଲି। ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। କାହା ଚଟ୍ କରିଓ ନାଥ, ଉଠ ଫଟ୍ କରି, ଚାଲ ଛାଇ କରି। ହେଲେ ଏ ନାନୀ, ଦେବାଟା ତ ଦେଲ, ହେଲେ ମକେ ଉଠେ ଉଠା ଟିକେ ଦିଅ। ଏନ୍ତି କରି ଉଠା ରେ ବାବୁ, ଗୁଟେ ଥର ଟାଣାଙ୍ଗ କରି ଉଠି ଦେସି ନା ମୁଇଁ। ହଁ। ହେଲେ ଏ ନାନୀ, ଦେବାଟା ତ ଦେଲ, ହେଲେ ମୁଇଁ ଯାସି ନା ହୋ। ଇ ତମେ ଖାଲି ଖାଇ ଆସ ତୁମର ଘରେ। ଆଗୋ ଖଣ୍ଡେ ଦୂରର ବାଟରେ ପଟାଇ ଫେରି ଆସଇ, ଫେରି ଆସଇ। ସତେ କଷ୍ଟକୁ ଗଲେ ଯାଇ ଫେରି ଆସଇ। ଇ ମା କରଞ୍ଜ ପତର କଲା ଜାମୁ ଡାଲି ଖାଇ ଖାଇ ଗଲା ମା ଭାଜି ଶାଗ ଥାପୁଲା। ଆଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଆରମ୍ଭ ହେଲା। ଉଲି, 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 ଉଲି ମାତା ମାନେ ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ଆଗୋ ରାଧା ବାରି ଆମେ ଯାଉଛୁ ଚଲି, ଯାଉଛୁ ଚଲି, ଯାଉଛୁ ଚଲି। ମାଗୋ ପାରେ ଦିଅ ହୁଳହୁଳି।